ཚང་མ་ལ་ཇུ་ཞུན། ཏེ་བདེན་པ་ཉེ་ཞ་ཚང་མ་ཐུགས་རྒྱུས་ཨིན་ནོག། མདང་དེ་རིང་ཡང་ཏེ་ནེ་ང་ཏང་སྤེ་ཤལ་ལི་ཏེ་ནེ་དེ་རིང་ཞག་པའི་ནང་ཏེ་ནེ་ང་ཏང་སོ་ཤལ་མི་ཌི་ཡ་བརྒྱུད་དེ་ནང་ཏེ་ནེ་མི་མང་སུ་ནེ་ནང་ཏེ་དེ་རིང་གནས་ལུགས་ཀྱི་སྐོར་པ་ང་ཏང་ཚང་མ་མཐོང་ན་ཡོད་དེ་ནོག་ཇུ། ཏེ་ནེ་དེ་རིང་སྔ་ཏོག་ཆུ་ཚོད་7་ནང་10་ནང་ཕེད་ཅིག་ག་ཏེ་ནེ་ལ་དྭགས་ནང་པའི་ཚོགས་འདུ་ཏེ་གཞོན་ནུ་ཚོགས་པ་ཏེ་ནེ་ཌེ་ལི་གེ་ཤན་ཅིག་ཟེར་ན་ཁོང་མི་གཉིས་གསུམ་ཅིག་ཐུག་པ་ཟ་ཞུ། ཀ་བོའི་ནང་ཏེ་ནེ་ཏེ་ཐུག་པ་ཅི་ན་བོ་ཏེ་སྤེ་ར་བོ་ཏེ་ན་བིང་། ཀ་བོ་མ་དེ་རིང་ང་ཉེ་ཞའི་མདུན་ལ་མ་ཚེར་ཀ་ནང་མཉམ་པོ་ཁོང་ཁྲོ་ནང་མཉམ་པོ་ཏེ་ཉེ་ཞའི་མདུན་ལ་སྤེ་ར་བོར་ར་ཇུ། ཏེ་ནེ་མདང་29 ཏ་རིག་གི་ཞག་ག་ཕི་ཏོག་ག་ག་རི་བཞི་ནང་ལྔའི་གཞུང་ཅིག་ག་ཏེ་ནེ་ང་ཏང་ནོ་མོ་ཞིག་ནང་མཉམ་པོ་ཏེ་ནེ་མ་མི་འོས་པ་ཞིག་ཀ་བོ་ཕྱོགས་པོ་ཁྱེར་ཏེ་ནང་ཏེ་ནེ་ང་ཏང་ཁ་རུ་བོ་ལོག་ཕྱོགས་ལ་སོང་ཏོག་ཇུ། ཏེ་ནེ་ཏེ་བུ་མོ་ན་བུ་མ་མི་འོས་པ་ཅོ་ཅེས་སེ་ཅོས་ཏོག་ཇུ། སེམས་མ་བརྩོན་འགྲུས་མན་པ་མ་མི་འོས་པ་ཅོས་ཏོག། ཏེ་ནེ་ཏེ་ན་ནན་མ་ཏེ་བུ་མོ་བ་ཏེ་ནེ་ས་ཅེས་སེ་བརྩོན་འགྲུས་ཤིག་ཅོས་ཏོག། སྐྱོད་པ་སང་ཏེ་ནེ་དེ་རིང་ང་ཏེ་ཁོང་ནང་སང་ནང་ཐུག་སྟེ་ཏེ་ནེ་ཏེ་སྤེ་ར་ཚང་མ་ང་ཏན་ཏན་སོང་ཇུ། བདེན་པ་དེ་རིང་མ་བསོད་བདེ་མེད་དེ་སྤེ་ར་ཚོར་ར་རག། དེ་རིང་ང་ཏི་ལ་དྭགས་སི་ནང་ང་ཨི་ཙོགས་ལ་བཙོག་པོ་མ་རྒྱ་སི་ནང་ལོ་པ་ལོ་ཆེན་ན་ཡོང་འདུག། ཏེ་བདེན་པ་ཏེ་བོའི་ཀ་དེ་རིང་ངའི་མི་མང་ལ་ཉེ་ཞ་པྲེས་པ་བརྒྱུད་དེ་སྤེ་ར་གཉིས་ཐོ་བཅུག་ཅེས་པོ་ཁག་ཅན་རག་སམ། ཏེ་ནེ་ཀ་ནོ་མོ་ནང་མཉམ་པོ་མི་འོས་པ་ཞིག་སོང་། ཏེ་ནེ་དེ་རིང་སྔ་ཏོག་ག་ཏེ་ནེ་ཁོང་ནང་ཚང་ནང་ང་ཞ་མཉམ་པོ་ཐུག་སྟེ་སྤེ་ར་ཚང་མ་ཧ་གོ་སྟེ་སྟིང་ནེ་ཏེ་ནེ་ང་ཞའི་བརྩོན་འགྲུས་ཅོས་པིན། ཏེ་ནེ་ཀ་བོའི་ནང་ང་ཏང་ལ་དྭགས་པུ་ལིས་སི་ ADGP སབ་ནང་ང་ཞའི་ཐུག་ཅེས་སི་བརྩོན་འགྲུས་ཅོས་པིན་ཇུ། པར་ཨིན་ནའང་ཏེ་ནེ་ཁོང་ང་ཞ་ཐུག་མ་ཨིན། ཅི་ཟེར་ན་ཁོང་ཁྱེར་ཏེ་དེ་རིང་ UT ཨེཌ་མི་ནི་སི་ཊྲེ་ཤན་ནི་མི་ཊིང་ཅིག་ཁག་ཅན་ཅིག་ཡོད་མོལ་ཨིན་ནའང་ཏེ་ནེ་ཏེ་ཀ་སྐྱོད་དེ་ཁོང་མ་ནེ་མ་ལེབ་ཇུ། ཨིན་ནའང་ཏེ་ནེ་ང་ཞ་དེ་རིང་ཏེ་ནེ་ DIG སྐུ་མདུན་ནང་ང་ཞ་ཧེཌ་ཀོ་ཊར་ལ་ཐུག་པིན། ཀ་ལ་དྭགས་ནང་པའི་ཚོགས་འདུ་སི་གཞོན་ནུ་ཚོགས་པ་ཨ་མ་ཚོགས་པ་དང་ཏེ་ནེ་ང་ཞའི་ཝའིས་པྲེ་སི་ཌེནཊ་ཀ་ཚེ་རིང་ལག་རུག་སྐུ་མདུན་ནང་བཞུགས་སེ་པིན་ཇུ། བདེན་པ་ཏེ་ནེ་ཏེ་ནང་ང་དེ་རིང་ང་ཞ་ཏེའོ་ཧ་གོ་ཏེ་ནེ་ལ་དྭགས་པུ་ལིས་སི་དང་ཨི་ཨིན་སི་ཌེནཊ་སོང་པ་ནེ་ཕར་ལ་མཚན་ཉི་མ་མེད་པའི་ཏེ་ནེ་ཨི་བི་ཀ་ཁོང་ཕྱག་ལས་མཛད་དེ་གནང་འདུག་ཇུ། པར་ཀ་མི་བོའི་དེ་རིང་ཨི་བོ་ལས་ངན་བཙོག་པོ་ཅོས། ཏེ་མི་བོ་ད་རུང་ཚག་པ་ལག་པའི་ནང་ང་པུ་ལིས་སི་མ་ལེབ་བ་འདུག་ཇུ། སྐྱོད་པ་སང་ཏེ་ནེ་ཁོང་ང་ FIR པའང་ལོན་སོང་སྟེ་འདུག། ཀ་བོ་ཁྱེར་ཏེ་ན་ FIR བོ་ང་ཏང་ FIR number 2 ཡི་ཐུ་རུ་ཏེ་ནེ་ཁོང་ང་ཅོས་སེ་འདུག་ཇུ། ཏེ་ནེ་ཏེ་མན་པ་ཏེ་ནེ་པོག་སོ་ཨེག་ཊ་དང་ཏེ་ནང་ཁོང་ང་ཕོག་པ་མཛད་དེ་འདུག་ཇུ། ཏེ་ནེ་དེ་རིང་ངས་མི་ཌི་ཡ་བརྒྱུད་དེ་ལ་དྭགས་སི་པུ་ལིས་ལ་དམིགས་བསལ་ལི་ཞུ་བ་ཁག་ཅན་ཅིག་ཕུལ་ཨིན་སམ་མ་རག། བདེན་པ་ཏེ་ནེ་ཨི་བོ་པོག་སོ་ནང་མཉམ་པོ་ཏེ་ནེ་ཨི་མི་བོ་ attempt to murder case པའང་ཆ་དགོས་ཤེས་ཨིན་ནོག། ཀ་ཟུག་ཞིག་ཁོང་ནང་ཚང་ནང་ང་ཞ་ཐུག། ཀ་ནོ་མོ་ནང་ང་ཞ་ཐུག་སྟེ་ཏེ་སྤེ་ར་ང་ཞ་ཧ་གོ། ཏེ་ཙོགས་མི་བོ་ན་ཏེ་ནེ་དེ་རིང་ཐག་བཅད་དེ་མ་ནེ་སུ་ཞིག་ཨིན་ནའང་མ་ནེ་ཨི་མིང་ཁྱོངས་ཏེ་མ་ནེ་ཏེ་ནེ་ཕན་སི་ས་ཟ་འོ་ང་ཏང་འོས་པ་འདུག་སམ་མ་རག། ཏེ་ནེ་ཉེ་ཞ་ཏེ་ཅི་ཞུ་ཡོད་ངས་ཕན་སི་བཏང་དགོས་ཤེས་འདུག་ཟེར་ན། ལོ་11་ཆ་ཀ་ནེ་བུ་མོ་མ་ཆུང་ཅིག་ནང་མཉམ་པོ་ཨི་ཟུག་ལས་ངན་བཙོག་པོ་ཅོ་ཡོད་ན་ཏེ་ཙོགས་མི་བོ་ན་ངས་སམ་མ་རག་ཨི་འཇིག་རྟེན་ནི་ཀ་འདུག་ཅེས་སི་མ་ནེ་ཁག་མ་ནོག་སམ་མ་རག། སོང་པ་འོ་ཏེ་ཞུ་ཅེས་ཨིན། བདེན་པ་ཏེ་ནེ་དེ་རིང་ལ་དྭགས་ནང་པའི་ཚོགས་འདུ་སི་རྒྱབ་སྐྱོར་ནང་མཉམ་པོ་དེ་རིང་ཁོང་ངི་ནང་མི་ནང་ཏེ་ནེ་ང་ཞ་པུ་ལིས་ལ་ང་ཞ་ཏེ་ནའོ་ཞུ་བ་ཕུལ་ལད། ནང་མི་ང་ཞ་ཏེ་ནའོ་ཞུ་བ་ཉེ་རང་ནང་མཉམ་པོ་ང་ཞ་སྤུང་རིག་བཏང་སེ་ཉེ་ཞ་རྒྱབ་པ་ཨིན། ཡང་ཨི་ཀེས་སུན་མགྱོགས་སེ་སང་མགྱོགས་ས་ཨི་བོའི་ཀ་ཏེ་མི་བོ་ཟུམ་དགོས། ཡང་ཨི་བོའི་ཀ་ཐག་ཆ་ཆེན་མོ་ཆ་དགོས། ཏེ་བོ་ཞུ་ཅེས་ཨིན། ཏེ་ནེ་ཀ་ཟུག་ཞིག་ངས་ངན་ལ་ཉེ་ཞ་ཟེར་ཏེ་བདེན་པ་ལ་དྭགས་པུ་ལིས་སི་ཞག་མཚན་ཉིན་མེད་པའི་ཏེ་ནེ་ཨི་བོའི་ཀ་ལས་མཛད་འདུག་ཇུ། སོང་པ་སང་ངས་ལ་དྭགས་པུ་ལིས་ལ་ཏེ་ན་ཞུ་བ་ཕུལ་ཨིན། མ་རེ་བ་ཆེན་མོ་རག་ཉེ་ཞ་འོ་ནི་ཀ་ཉེ་ཞ་འོ་ཨི་ཙོགས་ཙམ་ཨིན་སི་ཌེནཊ་སོང་སྟེ་འགྲོ་ཧ་ཙ་སོང་སྟེ་འགྲོ་ཏེ་འོ་ནི་ཀ་ཉེ་ཞ་མ་སི་ཊིག་ལི་ངན་ལ་ཨེག་ཤན་མ་མང་པོ་ནེ་ན་མཛད་དེ་ཨིན། སྐྱོད་པ་སང་ཉེ་ཞ་ཀ་རེ་བ་ཆེན་མོ་ཅོད། ཏེ་ནེ་ཉེ་ཞ་ཨི་བོའི་ཀ་མགྱོགས་སེ་སང་མགྱོགས་ས་ཏེ་ཙོགས་མི་བོ་ཟུམ་སྟེ་ཏེ་མན་པ་ཨི་མི་བོ་ཟུམ་སྟེ་མི་མང་སེ་ནང་ཨི་མི་བོ་ སྟན་དགོས་ཤེས་པོ་ཁག་ཅན་ཡིན་ནོག། ཨི་ཙོགས་མི་ངན་རེ་ང་ཏི་ཁྲོ་འདུག་སེ་ཡོད་ཟེར་མཁན་པོ་ད་ཀི་གཞན་མ་སྟིང་མ་ནེ་སྤེ་ལུས་ཤེས་པ་ཨི་ཙོགས་མི་ནེ་མ་ནེ་བ་ཟར་ར་ཁྱོངས་སེ་མ་ནེ་ནག་པོ་རྐུས་སེ་མ་ནེ་ཨི་མིན་བ་ཟར་རེ་ན་སྐོར་དགོས་ཤེས་པོ་ཁག་ཅན་ཡིན་ནོག་བསམ་མ་རག། ཏེ་མན་པ་ཏེ་ནེ་ངས་མི་མང་ལའང་ཞུ་བ་ཁག་ཅན་ཞིག་ཕུལ་ཡིན། བདེན་པ་ཉེ་ཞའོ་ནེ་སོ་ཤལ་མི་ཌི་ཡ་ནང་ཏེ་ནེ་ཡང་ཏེ་ཚང་མའི་སྐོར་མ་མང་པོ་ཞིག་འབྲི་ཡ་མཛད་འདུག། བདེན་པ་ཏེ་ཙོགས་མང་པོ་ཞིག་འབྲི་ཡ་མ་མཛད་ཅིག་ཅ་ཞུ་ན་ཨི་བེ་ཀ་དེ་རིང་ལ་དྭགས་པོ་ལིས་ཡིན་ནོག་ཏེ་ནེ་ཀ་མ་ཕྱག་ལས་མཛད་དེ་གནང་འདུག། ཏེ་ནེ་ལ་དྭགས་ནང་པའི་ཚོགས་འདུས་ཏེ་བོ་ང་ཞའི་གལ་ཅིག་ཡིན་ནོག། ང་ཞའི་ཀ་ཚ་ན་ང་ཟུག་ཅིག་ཅང་ཕོག་སྟེ་ནོག། ཏེ་བེ་ཀ་ང་ཞའང་མ་ཨི་བེ་ཀ་བདེན་པ་སང་བདེན་པ་མགྱོགས་སང་མགྱོགས་ས་ཨི་ཀེས་པོ་མ་ཨི་བེ་རི་ཛལ་ཅིག་བིང་དགོས། ཡང་ང་ཏང་ཨིན་ན་ཞག་ཅིག་ཉིས་ཤིག་ནང་ཁོ་རེ་བ་ཆེན་མོ་ཅོན་པུ་ལིས་སི་ཀ་ནེ་ཏེ་ནེ་ཏེ་མི་བོ་ཁྱེར་ཏེ་ནང་ང་ཏང་ཟུམ་སྟེ་མགྱོགས་སེ་སང་མགྱོགས་ས་བཙོན་ལ་ཁོང་ལེབ་ཅུག་ཡིན་བསམ་མ་རག། ཏེ་ནེ་ཉེ་ཞ་དག་ས་མ་ངས་དག་ས་ཤོར་ནོ་ཊིས་ཤིག་ན་ཉེ་ཞ་ཨི་ཀ་མི་ཌི་ཡ་པང་ན་བོ་ད་མཛད་པིན་ཇུ། ཏེ་ཕི་ཡ་ཉེ་ཞ་ཚང་མ་ཨི་ཀ་སྐྱོད་ཅེས་པ་སྙིང་ཐག་པ་ནེ་ཐུགས་རྗེ་ཆེ་ཇུ་ལེ། ཁ་ལེ་ཏེ་ནེ་དག་ས་ང་ཏང་ཡོན་ཏན་ནང་པོ་ཧ་ལ་ལེ་ང་ཏང་གཞོན་ནུ་ནེ་ང་ཏང་ཚོགས་པའི་ཨ་ཟུག་གི་ཡོན་ཏན་ནང་ཏེ་ཚོ་བསམ་ཤེས་ཁག་ཅན་ཏེ་སྐོར་ལ་ཁུག་ཅིག། ཏེ་བདེན་པ་ཡིན་ནོག་ལེ། དག་ས་དྲང་པོ་མ་ཟེར་པའི་ལ་དྭགས་པོ་མ་འགྱུར་བ་ཆེན་མོ་ཞིག་ཆེན་ནང་ཡོད་དེ་ནོག། ཀའོ་ང་ཏང་ཚང་མ་མཐོང་ནོག། ཕྱི་ཡར་རྒྱས་ནང་ནང་ཡར་རྒྱས་ཟེར་ནང་ན་ཉིས་ཟེར་ནོག། ང་ཏང་ཕྱི་ལོགས་ཡ་ཕྱི་ཡར་རྒྱས་པོ་དག་ས་མ་ཆེན་མོ་ཆེན་ནང་ཡོད་དེ་ནོག། ཏེ་མན་པ་ཏེ་ནེ་ང་ཏང་རྒྱ་གར་རུ་ནེ་ན་དག་ས་ཉེ་ཞ་གཟིགས་ས་མཛད། དེ་རིང་ཏེ་བང་ཨིའུ་ནང་མེད་ཅི་ཡང་ཨི་ཙོགས་ཆ་མ་གོ་ས་མ་རག་ཡ་ལེ། ཉེ་ཞ་གཟིགས་དག་ས་ང་ཏང་རྒྱ་གར་ཡ་ཏེ་བོ་ཞིག་ཆ་ན་བུ་མོ་ཞིག་ཡིན་ན་དམིགས་བསལ་ལེ་བུ་མོ་ཞིག་ཡིན་ན། གཞན་མ་མི་མ་ཤེས་ཀ་ནེ་ཆུ་མ་འཐུང་། གཞན་མ་མི་མ་ཤེས་ཀ་ནེ་ཟན་མ་ཟ། གཞན་མ་མི་ག་རི་ན་ཆ་ཅེས་ཟེར་ད་ཐག་རིང་བསམ་པ་ཙོགས་པོ་ནོག། པར་ཨིན་ནང་ད་དེ་རིང་ང་ཏང་སྔན་མ་ལ་དྭགས་པོ་ཨི་ཟུག་ཤེས་རིག་ཕྱུག་པོ་ཞིག་ན་ང་ཏང་ཀལ་ཅར་ན་ང་ཏང་ཨི་ཟུག་རྩོད་པ་སོག་པ་མི་ཅེས་པའི་བྱས་ཏེ་ཏེ་ཚག་པ་ཨི་ཙོགས་སུ་ཆེན་ན་ཡིན་ནོག། བདེན་པ་དེ་རིང་ཨི་ཙོགས་པའི་ཀ་ང་ཏང་འགྱུར་བ་ཆེན་ན་ཡིན་ནོག། ཨི་འགྱུར་བ་ན་ཉམ་པོ་ཏེ་ནེ་ནང་འགྱུར་བ་བང་ང་ཏང་ཕ་མ་ནེ་ན་ཡོང་དགོས་ཤེས་ཁག་ཅན་རག་ས་མ་རག། བདེན་པ་ཡིན་ནོག། ཐུགས་རྗེ་ཆེ། ནི་ཀ་ཟུག་ཀ་ལེ་ང་ཏང་མི་མང་སུ་ནི་ནང་ཏེ་ནེ་ཧ་ལ་འཇིགས་སྣང་ཞིག་འདུག། ཏེ་ནེ་ལིཕ་བཏང་ཅེས་ཤིག་ཟུག་ཞིག་ཧ་ལ་ལེ། ཏེ་ནེ་ང་ཏང་ལ་དྭགས་སུ་ནང་ཏེ་སྙིང་རྗེ་སེམས་སུ་པང་ཏང་ལིཕ་རིག་ས་ལེ་ནོག། ཏེ་ནེ་ཀ་ཟུག་རི་མོ་ལ་ང་ཏང་མི་མང་སུ་ནི་ཏེ་ནེ་ལིཕ་སལ་ཏེ་སྟིང་ན་ཏེ་ནེ་ཟུག་སྤྱོད་ན་ལིག་མི་སྤྱོད་ཅེས་ཏེ་ནེ་ཡང་ན་སོ་ཅོས་ཏེ་ང་ཏང་ཁྱོག་ཐུང་ང་ཆུང་ངུ་ན་ཀ་ཟུག་རི་མོ་ལ་མི་ན། བདེན་པ་ཡིན་ནོག་ལེ། བདེན་པ་ང་ཏང་ཨི་བང་ཏེ་ན་ང་ཏང་སྔན་ལ་ཁོ་ང་ཏི་ཀལ་ཅར་ཟེར་ན་ཡང་ང་ཏང་མི་བོ་ནི་ཨ་ཟུག་གོ་བཟང་པོ་ཡོད་ཅེས་པའི་བྱས་ཏེ་ང་ཏང་ཨི་ཟུག་ཞིག་མི་ཆ་བསམ་ཅེས་པའི་བྱས་ཏེ་དག་ས་ང་ཏང་ཚང་མ་མཐོང་སྟེ་ནོག། ཧ་ལང་གི་ང་རང་ཡིན་ནང་ཏེ་བ་ཆ་ན་ནོ་མོ་རེ་ང་ཏང་ལག་པ་ལའང་ཟ་འདུག། སྐྱོད་པ་སང་བདེན་པ་ཡིན་ནོག། པར་ད་ཨི་ཙོགས་སུན་ང་ཏང་ལགས་ཟེར་ན་ཉེ་ཞ་ཚང་མ་ཐུག་རྒྱུ་ཟེར་ན་མི་དེ་པ་ན་ལོ་ན་ང་ཏང་ཨི་ཙོགས་གཅིག་གཉིས་སྐྱེས་ཟེར་ཡོང་ན་ཏེ་དོན་དག་པོ་ཏེ་ཡོད་ནོག། ཏེ་ནེ་ཨི་ཙོགས་སུན་ན་ང་ཏང་མ་ནེ་ཡར་རྒྱས་ཟེར་ན་ཉམ་པོ་ཨི་ཙོགས་སུན་ན་མ་ནེ་སྤྱོད་ན་སོག་པོ་ཅན་ནི་མི་ཚོགས་པས་ན་ཨི་མི་ཚོགས་པས་ན་ཏེ་ཙོགས་མི་ཡང་མང་པོ་འགྲུལ་ལ་ཀྱག། ཏེ་ཕི་ཡ་ང་ཏང་ཡུ་ཧ་གོ་དགོས་ཤེས་པོ་ཁག་ཅན་ཡིན་ནོག་བསམ་མ་རག་ལེ་ཀ་ས། ཏེ་ནེ་ཨི་ཙོགས་ང་ཏང་ཧམ་ན་ང་ཏང་ཨི་ཙོགས་མང་པོ་ང་ཏང་ཨི་ཙོགས་མང་པོ་སོང་སྟེ་ད་ལ་ལེ། ཏེ་ནེ་ཨི་ཡོ་ཀ་ཨི་ཙོགས་ཀུ་མི་ཆ་ཅེས་ཟེར་ཀྱང་ང་ཏང་ཨི་པུ་ལིས་ལ་ང་ཏང་པུ་ལིས་ལ་ས་ཆོད་ཡོད་པའི་ལོ་ལ་ལེ། ཏེ་བོ་མན་པ་ང་ཏང་མི་མང་སི་ནང་ཙམ་ཞིག་ཁག་ཨ་ཟུག་ཡོང་དགོས་ཤེས་པོ་ཙམ་ཞིག་ཁག་ཅན་ཡིན་ནོག། ཅི་ཟེར་ན་ང་ཏང་ཀེས་མང་པོ་ཨི་ཙོགས་ཧང་ལ་སོང་སྟེ་ན་ལ་ལེ་ང་ཏང་ན་ཏི་ཞིག་པ་ནི་མཐོང་བ་མི་ནུག། ཏེ་ཙམ་ཞིག་སོང་སྟེ་ཨི་ཙམ་ཞིག་སྟྲིག་ཡོད་ན་ཏེ་ཙམ་ཞིག་ཀ་མི་ཅོད་ཁོར་ནང་ཏེ་འཇིགས་སྣང་ཨ་ཟུག་ཞིག་ཡོད་ཤེས་མ་ནོག། ཏན་ཏན་ཡིན་ནོག་ལེ། དེ་རིང་ཚག་པ་ང་ཏང་ཨི་ཙོགས་མ་ལོས་ན་རྒྱས་ཡིན་འདུག་ཟེར་མཁན་པོ་དག་ས་ངས་ཨོལ་རེ་ཌི་ཉེ་ཞ་ཟེར། བདེན་པ་ཡིན་ནོག། ད་ཨི་ཙོགས་སུན་དག་ས་ངས་ང་ལ་ཟེར། ཨི་ཙོགས་མི་ཡུན་དེ་རིང་མ་ནེ་སྲོག་གི་ཆད་པ་ཙོགས་ཡོང་དགོས་ཤེས་པོ་མ་ཁག་ཅན་ཡིན་ནོག་ཡ་ལེ། དེ་རིང་ང་ཏང་ཨི་ཟུག་བུ་མོ་ཆུང་ཅིག་ནང་པོ་ཆ་ན་ད་ང་ཏང་རྒྱ་གར་རེ་བ་ཀི་ཡང་ཇག་འོ་ན་ཀོག་ཆ་ང་ཏང་ལོ་ 3 པ་བུ་མོ་ཅིག་ནང་པོ་སོང་ལོ་ 1 པ་སོང་ཨི་ཟུག་ཟེར་མཁན་ནི་ང་ཏང་ཏི་ན་ཚོར་འདུག། དེ་རིང་ང་ཏི་ཁྲོད་ན་ང་དེ་རིང་ཨི་ཟུག་ཆ་ན་ཏེ་ནེ་དྲང་པོ་མ་ཟེར་པས་དེ་རིང་ང་ཁོང་ངི་ནང་ཚང་ནང་ཉམ་པོ་ཐུག་སྟེ་ཏེ་ནེ་ཏེ་སྤེ་ར་ཁོང་ངི་ཤ་ད་ཅི་ན་པོ་ང་མ་ནེ་མིང་ཡང་ཕྱི་མ་གང་ཏེ་ནེ་ཨི་ཙོགས་མི་ཡུན་ངས་ཟེར་དག་ས་ཨི་ཙོགས་འཇིག་རྟེན་ནི་ཀ་འདུག་དགོས་ཤེས་མ་ནོག། ཨི་བོ་ན་ཐག་བཅད་དེ་སྲོག་གི་ཐག་བཅད་ད་ཨ་ཟུག་ཆ་ས་ཟ་ཕོག་དགོས་ཤེས་ཡིན་ནོག་ཟེར། ཏེ་བས་ཀ་ཅི་ཆ་ནོག་ཟེར་ན་ཏེ་བདེན་པ་ཨི་བས་ཀ་ནི་ང་ཏང་ཡང་ཨི་ཙོགས་ཤིག་ལ་སོག་པོ་ཞིག་སུས་བཅོས་ན་ཏེ་བ་ངས་བསམ་པས་ན་ཨི་བས་ཀ་ནི་ཡང་ས་བག་ཅིག་ཐོབ་ཡིན་ན་བསམ་མ་རག་ཡ་ལེ། ཀ་སི་ཇུ།